Tata Wanana Namo Tata Bhagavato Arahato Sama Sambuddhassa Namo Tata Bhagavato Arahato Sama Sambuddhassa Namo Tata Bhagavato Arahato Sama Sambuddhassa Leya Atet Swaromya Ashikoje Sulamani Sedi Yami Diwe Dewe Na Puzidang Tatawaran Tambuddhassa Wanda Madirata Darang Diwe Daga Ida Bazabedi Sashi Tinsha Namimyado Sanya Thani Daurina Nabi Nai Dewe Namyasi Datong Alin Sauni Koyong Bawin Daja Namini Sulamani Sedi Yami Alaundo Mya Bodhi Dai Samya Geda Dishi Yahu Sulamani Mishi Twinko Mya Sedi Do Nai Puzitan Lemya Dubyo Puzo Gugwe Ado Tamudada Tissa Leba Myadayago Paincha Weban Chigan Hoja Shino Myapyai Tatawaram Bale Ni Adu Seizilu Puypudi Tesu Timbo Leya Atet Myaswerogo Dirada Ukong Yerana Mya Ingapshin Adaran Yonji Ago Pado Dara Myano Swadalen Wandama Ajinjin Walayu Lesumoga Shiko Javago I Ashimphaya Leya outside of Mya Ashikoje Nagaindi na Gehidwana Pawanami tu Puzidang Tatawaran Tambuddhassa Wanda Madirata Darang Nagaindi na Seyate na Amiyadi Teza Tambin Nagamindi Kahidwana Dara Jibu Piyuge Piwe Pawanami Nadagado Pyoba So Sambombe Manai Tupuzitan Le Myatu Pyo Puzo Gogweato Tambuddhassa Tissa Leba Myadayago Paincha Weban Chigan Hoja Shino Myapyai Datawaram Bale Ni Adu Seizilu Puypudi Tesu Timbo Leya Out Myaswerogo Dirada Ukong Yerana Mya Ingapshin Adaran Yonji Ago Pado Dara Myano Swadalen Wandama Ajinjin Walayu Lesumoga Shiko Javago I Ashimphaya Lewe Atet Swaromya Ashikoje Kandara Pure Zedi Yami Sanehi Thotu Puzidang Datawaran Tambuddhassa Wanda Madirata Darang Kandara Pure Sayesava Pomya Soni Kandara Daibi Nai Sedi Yami Tucha Tinde Yerana Chesi Myasedi Nai Sanehi Dara Jibu Kandara Abidurodi Thotu Puzidang Kandara Daimwa Tucha Polwen Yahanda Te Sheni Chicken Lemya Pisong Adabin Lemya Dubyo Puzo Gogwe Ado Tamudada Tissa Leba Myadayago
ပိုင်းခြားဝေဖန်အခြေခံဟောကြားရှင်တော်မြတ်ဖရာဤဒါထာဝရံပလဲနှင့်အတူစိတ်စစ်လိုဖွေးဖြူသည့်တဆုထင်ပေါ်လက်ဝဲအထက်မြတ်စွာတော်ကိုသီရသာဥခေါင်းယရနာမြတ်အင်္ဂါဖြင့်အာဒရံယုံကြည်အားကိုပွားတို့တရာမြတ်တို့စွာသာလင်ဟောနာမအကျဉ်းချင်းဝလယုလက်ဆုံးမိုးကရှိခိုးကြပါကုန်၏အရှင်ဖရာလက်ဝဲအောက်ဆွေတော်မြတ်အားရှိခိုးခြင်းကာလိင်္ဂရတ္ထေပုစိတဝါနလင်္ကာတိပေတုမာနိတံဒါထာဝရံသမ္ဗုဒ္ဓတ္တဝနာမတိရတဒရံကာလိင်္ဂရတ္ထေအိန္ဒိယအရှိတောင်ပိုင်းသမိုင်းအညီကာလိင်္ဂတိုင်းပြည်၌ပုစိတဝါနာခေမမြေတွင်ယဟန္တာထေရှင်သည်ချစ်ခင်လေးမြတ်ပစ္ဆောင်အပ်သဖြင့်လေးမြတ်တူပြောပူဇော်ကြကုန်ပြီး၍လင်္ကာတိပေမြတ်ဤစိမ့်ဆိုကျွန်းသည်ဟို၌သူမာနိတံယဟန်ရှင်လူပြည်သူအများလေးစားကောရောပူဇော်မြတ်တို့အပ်သောသမ္ဗုဒ္ဓသာသစ္စာ၄ပါးမြတ်တရားကိုပိုင်းခြားဝေဖန်အခြေခံဟောကြားရှင်တော်မြတ်ဖရာဤဒါထာဝရံပလဲနှင့်အတူစိတ်စစ်လိုဖွေးဖြူသည်တဆုထင်ပေါ်လက်ဝဲအောက်မြတ်စွာတော်ကိုသီရသာဥခေါင်းယရနာမြတ်အင်္ဂါဖြင့်အာဒရံယုံကြည်အားကိုပွားတို့တရာမြတ်တို့စွာသာလင်ဝန္နာမအကျဉ်းချင်းဝလယုလက်ဆုံးမိုးကရှိခိုးကြပါကုန်၏အရှင်ဖရာမြတ်စွာတော်တို့အားပူဇော်ခြင်းယတောဓာတာနိခမိန်တုဟတနေကထနေတရာဓာထာယောဓာသမ္ဗုဒ္ဓတ္တမယံပုစေမသာဓုကံတရာရှင်တော်ဖရာထင်ရှားသက်တော်ဖူးမြော်ရာထိုခါ၌ဟတနေရွှင်ကြည်နှလုံးပိတိဖုံးလျက်ပြုံးစရာကြုံအကြောင်းဆောင်ရာအခါသမယ၌၎င်းကထနေမဟာကရုဏာမြတ်ပညာဖြင့်သစ္စာတရားဟောကြားမိတ်မှာအခါသမယ၌၎င်းရတောပလဲနှင့်အတူစိန်စစ်လိုဖွေးဖြူသည်လေးစုထင်ပေါ်အကျဉ်မြတ်ဆွေတော်တို့မှဩရတာကေလသငွေတောင်နေအောင်ဆွဲဟတ်တဖြတ်ဖြတ်သို့တလျက်လျက်တူတွေးဖြူဖွေးသောရောင်ခြည်တော်တို့သည်နေခမိန်သူဖူးမြင်မဝအထူးပင်မြူးရွှင်ကထွက်ကြွတော်မူကြလေကုန်ပြီသမ္ဗုဒ္ဓသာသစ္စာ၄ပါးမြတ်တရားကိုပိုင်းခြားဝေဖန်အခြေခံဟောကြားရှင်တော်မြတ်ဖရာဤဧဒါဒါထာယောပလဲနှင့်အတူစိတ်စစ်လိုဖွေးဖြူသည်လေးစုထင်ပေါ်ထိုမြတ်စွာတော်တို့ကိုမယံယုံနာနှဖျားငါးခန္ဓာကိုသူငါမိခေါ်တပိတော်တို့သည်သာဓုကံကောင်းမွန်စွာပူဇေမစီမီရောင်လွှမ်းပန်းရချမ်းတို့ဖြင့်မျောမှန်းကုန်တော်ရှိခိုးပူဇော်ကြပါကုန်သည်အရှင်ဖရာ